ာလုံးမလဲဆိုတော့ကရင်ကရင်ခရတာမြင်မှုတဲ့လူတွေလည်းမြင်မှုလိမ့်မယ်ပေါ့နော်ဒါမမြင်မှုတဲ့လူတွေအတွက်ပေါ့မြင်မှုတဲ့လူတွေလည်းကြည်သွားမြင်မှုတဲ့လူတွေလည်းကြည်သွားပေါ့နော်အခုဓမ္မတီလို့အကောင်လေးပေါ့အဲ့တော့ဒီကအဲ့ပါဒီလိုဒီလိုကောင်းမျိုးတွေဝယ်မှာခတ်နေတယ်ဟောမမမခတ်နေတယ်ပြမယ်ဟုတ်ကဲ့သူကအဲ့ဒါကြီးတယ်လုံးနေရွေးခတ်ရတာပေါ့နော်အကောင်ကြီးအကြီးကြီးတော့မရဘူးအဲ့လောက်ပဲရဘုံနေတင်းကသူကတော့ဘလို့လူစားရင်ကောင်းလဲဆိုတော့အဲ့ဒါကိုအစိမ်းလှုပ်စားလဲကောင်းတယ်အဲ့ဒါပြီးလို့ရှင်ဟွာလှုပ်စားလဲကောင်းတယ်ဘလို့ပြောလဲဒီဟွာအစိမ်းဆိုတာဒီဟွာဘာနော်မကြေးသီးစိမ်းကြက်သွန်းနီးငရုတ်သီးစိမ်းနနန်ပင်အဲ့ဒါကြီးထည့်ပြီးသူကတုတ်ရတယ်ဟင်းတော့ပေါ့အပြီလို့ရှင်အခုဒီဟာဒါကြောစားလိုက်ရတယ်ဟမ်စင်ပြေလားဟမ်အဲ့လိုထိုးဆိုင်တူအောင်မဇွန်းဖင်လေးလားအလုံးနိုင်ပါလားမာယူပြရတယ်အကြီးပဲတူလားဟုတ်ပြောအဲ့တော့ကြီးပဲဟဲ့ရမနေကရာပြပါမ ాయి ဘုံပေးပါအောင်တစ်ဖက်နဲ့ချလိုက်။ကြပါနှစ်ဘုံ။နှစ်ဘုံအပြည့်အပြည့်။ဒီရဘုံကတော့ဆောင်ရမှာ။တစ်ဖက်ကတော့များရပါဘောကနဲ့။ဒါဥမာစခတ်တယ်ဆိုတော့ဥမာစခတ်တာဆိုတာနည်းလေးပဲရ။ Okay မှာဒါဥဒါရောက်လာပြီဆိုလို့ရှိရင် तू ကဒီဟာကိုဖျင်းရတယ်ဗောနော်။ဖျင်းရတယ်ဆိုတော့ဘာကိုဖျင်းရလဲဆိုတော့ပြတ်လိုက်ပါ။ तू ကအဲအမှကြီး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 နဲ့ तू ကခတ်လိုက်တဲ့အခါဒါပါတဲ့ဗောနော်။ပါတဲ့ဒီအဲ तू ကရင်ကအစလေးတယ်အဲ့အစလေးတွေသူကဖဲရတယ်အဲ့လိုဖဲပြီးတော့မှတိတန်ဒီလိုပြန်ထက်အဲ့လိုထက်ရတာအဲမအမအဲ့လိုအဲ့လိုအစလေးတွေသူကဒီလိုအစလေးတွေဖဲရတယ်သူအဲ့ဒါလေးစားလို့မရင်ကိုနဲ့ဖြစ်တယ်စားလို့မကောင်းဘူးညတော့ခုဖြင်းနေပါပြီဖြင်းပြီးသွားလို့ရှင်ဒါအစိမ့်တုံပဲဗောနော်ကျိုးသားလားကျိုးသားလား fighting မော်စကိုဒူဘူးကတော့ဓမ္မဒါကဒါဖင်ပြီးွားပြီဘာထဲထားလဲဆိုတော့နန်းနံမင်းထဲထားတယ်ငရုတ်စည်းစိမ်းညှက်ပြီးတော့ထဲထားတယ်အဲဓမ္မအောက်မှာအသားအညက်ပြီးထက်ရတယ်ဗောနော်ဒါကရင်ဒါဖြင်းပြီးသားအဲဒီကောင်ကထွက်တဲ့အရေဒါအရေဒီရေကဒီထက်ကိုပြန်ထည့်မှာဒါအရသာရှိရဒါကမကြီးသီးပြုတ်ကြီးသီးပြုတ်ထွက်တာကြီးသီးပြုတ်မှန်းတောင်ရင်ဖောက်လိုက်မှန်းတို့သူပြုတ်လိုက်ပေါ့ဟာရှိဒီခုံတွေဖယ်လိုက်ရပါဟင်
Nè lại đi, không nhau bà cũng đâu. Không khoa nè, mà khoa nè đấy, mà khoa nè nè đấy. Nè rồi nè đi bộ. Giờ tìm mà nè xin sao. Xem ông bà biết là mà thay lại rồi, đi con show đấy, show rồi, mà thay rồi. ดีแล้วให้ย่อเลยเอาล่ะดีเท่าเลยถ้าย่อเลยไม่ย่ะไม่ย่ะย่อสุดย่ออยู่เนาะแต่ตอนนั้นเราดีกินเนี่ยทุกเดือนอีกบ่เนาะย่อดีเท่าทุกเดือนอีกว่าแต่หน้าหน้าของเนี่ยมาหน้าของเนี่ยมาอะไรมาตัวมันจีดีเนี่ยวันเนี่ยถ้าใครย่อวันดีอะทุกเดือนอีเนี่ย Jadi mah sah bawi dah di bagian ni mah sah yang ngabi, mah ngabi ada laut he. Mana no? Mana? Tahu ni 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 apa? องนั่นแหละใช่เอาแล้วดีเอาดีเท่าไหร่มาครับเอาเลยเฮ้ยเสร็จไปเดี๋ยวแท้ท่านเนี่ยพี่เงี้ยเราเนี่ยว่าเราไม่ได้เราไม่เอาละไม่ชอบเท่าไหร่หรอเนี่ยเยอะจีบมาลูกมาเท่าไหร่ท่านก็มี ไหวเหรอมาเนี่ยก็ดีแท้เนี่ยมาแท้ดีแท้มาด่าด่าว่าเจ็ดตัวนี้เจ็ดตัวนี้แท้ดีแท้ไม่บอกเนาะด่าดีนี่เนี่ยเนี่ยถ้าแท้ ไปไปยี่เท่าไหร่ไอ้ประกันอะไรวะอยู่ดีอาตมาตาเนี่ยจีบเหรอเนาะนี่ดีจีบไปพี่นะดีกว่าตาตัวเต้าเชนนะไอ้ยีเนี่ยตาเนี่ยเต้าเชนอาตัวเราอยู่ยี่เท่าไหร่ไปยี่เก้าละมาเก้าละมีเนี่ยวะ ผมมาดูไปยังเลยก็เจอแค่โอเคเนี่ยละเยอะเหรอเยอะไอ้เจ็บบ่กองเท่าไหร่เอาละเจ็บเบี้ยด่าเลยเฮ้ยมาเราบาดเจ็บชอบดับเอาเก๋กองนะไอ้เสียก็จะกระซ้าอะไรเดี๋ยวกองนะดีกว่าเช่นนี้ลุงเนี่ยเช่นนี้ที่พี่เทวมั้ย สาบอ่ะสาบแต่ไม่ใช่สามบ่ยี่แค่แค่บ่อยบ่งั้นเราอีกการหนึ่งก็เอาดูนั่นตัวอะไรมาอะไรมาตาเนี่ยยีเนี่ยลูกสาวจีวะไม่ทราบว่าลูกสาวจีวะมันดังก้องมาแล้วทำไมนายไล่ไปแต่ยังก้องโอเคเจ้าดูดีไหม